ခ ပြည်သူပြည်သားရို့ သာလီစွ မူထားပါရေပါ။ အေနေ့ ရခိုင်သက္ကရာဇ် 1384 ခု တန်ခူ လပြည့်ကျော် 9 ရက်၊ ခရစ်နှစ် 2022 ခုနှစ် ဧပြီလ 22 ရက် သောကြာနေ့ အာရကန် Present Media ၏ မိုးစပါး သတင်း အသံလွှင့် အစီအစဉ်ကနေ ကြိုဆိုလိုက်ပါရေ။ ကျွန်တော်က ဓညဦးပါ။ အေနေ့ အစီအစဉ်ကို အစီအစဉ်မှူးအဖြစ် တာဝန်ယူပြီးကေ မမြတ် အေစံ နှင့် မစံသိန်းတို့က သတင်းတိကို တင်ဆက်ပီးလာဖို့ ဖြစ်ပါရေ။ အေနေ့ မိုးထား သတင်း အစီအစဉ်မှာ ကြားကြရဖို့ ထူးခြားရေ သတင်းတိကတော့ခါ AA နှင့် ဆက်စပ်လို့ မောင်တော ဒေသခံ နှစ်ယောက်ကို အကြမ်းဖက်မှုနှင့် ထောင်ဒဏ် 10 နှစ်စီ ချမှတ် ဆိုရေ သတင်း၊ လေကြောင်း တိုက်ခိုက်မှုကြောင့် ရခိုင်ပြည်က စစ်ဘေးရှောင် အိမ်အလုံး 900 ကျော် ပျက်စီးခ ဆိုရေ သတင်းနှင့် အိန္ဒိယမှာ တောဝက်ဝံ တစ်ကောင် တိုက်ခိုက်လို့ လှေသမား နှစ်ယောက် သေဆုံး တစ်ယောက် ဒဏ်ရာရ ဆိုရေ သတင်း၊ ယူကရိန်းကို ပံ့ပိုး ကူညီမှုတိ အကြီးအကျယ် ထပ်လုပ်လာဖို့ သမ္မတ ဘိုင်ဒန် ကြေညာဖို့ ဟိန်း ဆိုရေ သတင်းတိ အပါအဝင် တခြား စိတ်ဝင်စားဖို့ ကောင်းရေ ပြည်တွင်း ဒေသတွင်း နိုင်ငံတကာနှင့် အားကစား သတင်းတိကို လည်း မကြာခင်မှာ အပြည့်အစုံ နားထောင်ကြရဖို့ ဟိန်းနီပါရေ။ အခု အရင်ဆုံး အနေနှင့် ပြည်တွင်း နှင့် ဒေသတွင်း သတင်းတိကို မမြတ် အေစံ က တင်ဆက်ပီးထားပါရေ။ သာလီစွပါ။ AA နှင့် ဆက်စပ်လို့ မောင်တော ဒေသခံ နှစ်ယောက်ကို အကြမ်းဖက်မှုနှင့် ထောင်ဒဏ် 10 နှစ်စီ ချမှတ် ဆိုရေ သတင်းကို တင်ဆက်ပီးလာဖို့ ဖြစ်ပါရေ။ ရခိုင်တပ်တော် AA နှင့် ဆက်စပ်တေ ဆိုပနာ မောင်တော ဒေသခံ နှစ်ယောက်ကို မောင်တောခရိုင် တရားရုံးက ဧပြီ 21 ရက်နေ့မှာ အကြမ်းဖက်မှု တိုက်ဖျက်ရေး ဥပဒေ ပုဒ်မ 50 (ဇ) နှင့် ထောင်ဒဏ် 10 နှစ်စီ ချမှတ်လိုက်တေလို့ သိရပါရေ။ ထောင်ဒဏ် ချမှတ် ခံရရေ လူတိမှာ မောင်တောမြို့ အမှတ် 3 ရပ်ကွက်က ကိုညီညီနိုင် 28 နှစ်နှင့် ငွေတောင်ရွာက ဦးလှသိန်း 46 နှစ်ရို့ ဖြစ်ပြီးကေ သူရို့နှစ်ယောက်စွာ မောင်တောခရိုင် တရားရုံးမှာ 2 နာရီကျော်လောက် တရား ရင်ဆိုင် ခံရပြီးမှ အခုပိုင် အမိန့် ချမှတ်လိုက်စွာလို့ မိသားစုဝင်တိက ပြောပါရေ။ ထောင်ချ ခံလိုက်ရရေ လူနှစ်ယောက်ထဲက ကိုညီညီနိုင်စွာ ရွှေဖန်တီ လုပ်ငန်း လုပ်ကိုင်နီရေ လူ ဖြစ်ပြီးကေ သူ့ကို ကုန်ခရေ 2020 ခုနှစ် မတ်လ 25 ရက်နေ့မှာ AA နှင့် ဆက်စပ်တေ ဆိုပနာ မြန်မာ စစ်တပ်က ဖမ်းယူ လာခစွာ ဖြစ်ပါရေ။ ဦးအောင်လှသိန်းကိုတော့ 2020 ခုနှစ် မတ်လ ကုန်ပိုင်းမှာ မောင်တော နယ်ခြားစောင့် ရဲ တပ်ဖွဲ့ဝင်တိက AA နှင့် ဆက်စပ်တေ ဆိုပနာ နေအိမ်ကနေ ဖမ်းယူ လာခစွာ ဖြစ်တေလို့ မိသားစုဝင်တိက ဆိုပါရေ။ ရခိုင်ပြည်မှာ AA ကို အကြမ်းဖက် အဖွဲ့က ရုပ်သိမ်းလိုက်ကေလည်း AA နှင့် ဆက်စပ်လို့ ဖမ်းဆီး ခံထားရရေ လူ 90 ကျော် ကျန်နီသင်ရေလို့ သိဟိန်းရပါရေ။ ဒုတိယ တစ်ပုဒ် အနေနှင့် မြောက်ဦး နွားရုံကုန်း ပတ်ဝန်းကျင်က ဆိုင်ခန်းတိကို ဖယ်ရှားပီးဖို့ ရှေ့သူ အမိန့်ထုတ် ဆိုရေ သတင်းကို တင်ဆက်ပီးလာဖို့ ဖြစ်ပါရေ။ မြောက်ဦးမြို့ နွားရုံကုန်း ပတ်ဝန်းကျင်မှာ ဆောက်လုပ် ရောင်းချနီရေ ဆိုင်ခန်းတိကို ဖယ်ရှားပီးဖို့ ရှေးဟောင်း သုတေသနနှင့် အမျိုးသားပြတိုက် ဦးစီးဌာန မြောက်ဦးဌာနခွဲက ဧပြီ 18 ရက်နေ့ ရက်စွဲနှင့် ညွှန်ကြားချက် ထုတ်ပြန်ထားရေလို့ သိရပါရေ။ ယွ နွားရုံကုန်း ပတ်ဝန်းကျင်မှာ ထမင်းဆိုင်၊ အသီးဆိုင်၊ လက်ဖက်ရည်ဆိုင်နှင့် ကွမ်းယာဆိုင်တိ အပါအဝင် ဆိုင်ခန်းပေါင်း 30 ကျော်လောက် ရောင်းချနီခဲ့ပြီးကေ ယွ ဆိုင်ခန်းတိ အားလုံးကို ဧပြီ 20 ရက်နေ့ နောက်ဆုံးထားလို့ ဖယ်ရှားပီးရဖို့လို့ ရှေ့သူ ၏ ညွှန်ကြားချက်မှာ ဖော်ပြထားပါရေ။ ယူနက်စကို ပညာရှင်တိ လာရောက် မစခင် 6 လ အတွင်းမှာ ယွ ကျူးကျော် အဆောက်အအုံတိကို အပြီးသတ် ဖယ်ရှားလာဖို့လို့ ရှေ့သူက ဆိုပါရေ။ ယွ အပြင် ဖယ်ရှားရဖို့ ဆိုင်ခန်းပိုင်ရှင်တိကို မြေနေရာ အစားထိုးပီးဖို့ အစီအစဉ် မဟိန်းလို့ လည်း ရှေ့သူက ပြောပါရေ။ မြောက်ဦး ရှေးဟောင်း နယ်မြေကို ကမ္ဘာ့အမွေအနှစ် စာရင်း ယူနက်စကို ဝင်နိုင်ရေး အဆိုပြုလွှာမူချောကို ကုန်ခရေ 2021 ခုနှစ် ဒီဇင်ဘာ 31 ရက်နေ့က တင်သွင်းခပြီးကေ လာဖို့ 2023 ခုနှစ် နှစ်ဆန်းပိုင်းမှာ ကမ္ဘာ့အမွေအနှစ် ကော်မတီက ယူနက်စကို စာရင်း ဝင်မဝင် ဆုံးဖြတ်ပီးဖို့လို့ သိဟိန်းရပါရေ။ ဆက်လက်ပြီးကေ ကျောက်ဆည် ရွာသား ငါးယောက် အမှု ရုံးချိန်း ရွေ့ဆိုင်းလိုက်ရ ဆိုရေ သတင်းကို တင်ဆက်ပီးလာဖို့ ဖြစ်ပါရေ။ ရခိုင်တပ်တော် AA ဆက်စပ် သံသယနှင့် ဖမ်းဆီး တရားစွဲ ခံထားရရေ ပုဏ္ဏားကျွန်း မြို့နယ် ကျောက်ဆည် ရွာသား ငါးယောက် အမှုကို အပြီးသတ် လျှောက်လဲဖို့ မေ 5 ရက်နေ့သို့ ရုံးချိန်း ရွေ့ဆိုင်းလိုက်တေလို့ သိရပါရေ။ အမှုကို ဧပြီ 21 ရက်နေ့ ရုံးချိန်းမှာ နှစ်ဖက် ရှေ့နေတိ အပြီးသတ် လျှောက်လဲရဖို့ ဖြစ်ကေလည်း တရားသူ ကြီး မရောက်လို့ ဆိုပနာ စစ်တွေခရိုင် တရားရုံးက လာဖို့ မေ 5 ရက်နေ့သို့ ရုံးချိန်း ရွေ့ဆိုင်းလိုက်တေလို့ မိသားစုဝင်တိက ပြောပါရေ။ ကျောက်ဆည် အမှုမှာ ပါဝင်နီရေ လူတိကတော့ ကိုညီညီအောင် 24 နှစ်၊ ကိုမျိုးလှိုင်ဦး 24 နှစ်၊ ကိုမောင်ရှည် 24 နှစ်၊ ကိုမောင်စိုး 38 နှစ်နှင့် ကိုကျော်ဝင်းဟိန်း 22 နှစ်ရို့ ဖြစ်ပြီးကေ သူရို့တိကို ကုန်ခရေ 2020 ခုနှစ် ဧပြီ 19 ရက်နေ့မှာ မြန်မာ စစ်တပ်က ဖမ်းဆီး ယူလာခစွာ ဖြစ်ပါရေ။ စဖမ်းခါက သူရို့ ငါးယောက် အပါအဝင် ကျောက်ဆည် ရွာသား 36 ယောက် ဖြစ်ကေလည်း ကျန် 33 ယောက်ကို ပြန်လွှတ်ပီးလိုက်ပြီးကေ သူရို့ ငါးယောက် ကို ပြန်မလွှတ်ပဲ ပုဏ္ဏားကျွန်း မြို့ အခြေစိုက် ခမရ 550 တပ်ရင်းက ဗိုလ်ကြီး သန်းနိုင်ထွန်း တရားလို လုပ်ပနာ အကြမ်းဖက်မှု တိုက်ဖျက်ရေး ဥပဒေ ပုဒ်မ 50 (ည)၊ 52 (က) ရို့နှင့် စစ်တွေခရိုင် တရားရုံးမှာ တရားစွဲဆိုထားစွာ ဖြစ်ပါရေ။ လဟိန်းမှာ သူရို့ ငါးယောက်ကို စစ်တွေထောင်မှာ ထိန်းသိမ်းထားရေလို့ သိရပါရေ။ အရာတစ်ပုဒ် အနေနှင့် လေကြောင်းတိုက်ခိုက်မှုကြောင့် ရခိုင်ပြည်က စစ်ဘေးရှောင်အိမ် အလုံး 900 ကျော် ပျက်စီးကာ ဆိုရေ သတင်းကို တင်ဆက်ပီးလွှာဖို့ ဖြစ်ပါရေ။ ရခိုင်ပြည်မှာ ဧပြီ 21 ရက်နေ့ မိုးသား လေကြောင်းတိုက်ခိုက်မှုကြောင့် မြောက်ဦး၊ ကျောက်တော်၊ မင်းပြားမြို့နယ်တွေက စစ်ဘေးရှောင်စခန်းတိမှာ အိမ်အလုံး 900 ကျော် ပျက်စီးလကာရေလို့ သိဟိန်းရပါရေ။ ပျက်စီးလရေ အိမ်တိမှာ မြောက်ဦးမြို့နယ် စင်းဘိုကုန်း စစ်ဘေးရှောင်စခန်းက အိမ် 129 လုံး၊ မြတန်ဆောင်း စစ်ဘေးရှောင်စခန်းက အိမ် 186 လုံး၊ မြို့ဦးကုန်း စစ်ဘေးရှောင်စခန်းက စာသင်ကျောင်းအပါအဝင် အိမ် 160 လုံး၊ ကျောက်တော်မြို့နယ် ဝတောင် စစ်ဘေးရှောင်စခန်းက အိမ် 100 ကျော်၊ ညောင်ချောင်း စစ်ဘေးရှောင်စခန်းက အိမ်အလုံး 290 လုံး၊ တောင်မင်းကုလား စစ်ဘေးရှောင်စခန်းက အိမ် 18 လုံးနန့် မင်းပြားက စစ်ဘေးရှောင်စခန်းတိမှာလည်း အိမ်တချို့ ပျက်စီးလရေလို့ စခန်းတာဝန်ခံတိက ပြောပါရေ။ အိမ်အများစုစွာ လုံးဝ ပြိုပျက်လရေပိုင်၊ အိမ်ခေါင်မိုး ပွင့်ထွက်လစွာ အိမ်တိုင်တိ ကျိုးလစွာ စရေ တစိတ်တပိုင်း ပျက်စီးလရေ အိမ်တိလည်း ပါဝင်ရေလို့ ဆိုပါရေ။ ယွန်းပျက်စီးလရေ အိမ်တိကို ICRC က ပီးလရေ တာပေါ်လိတ် အစတိနန့် အဆင်ပြေရေပိုင် လုပ်ဆောင်ထားရပြီးကေ ခိုင်မာအောင် ပြန်မဆောက်နိုင်ကေ မိုးရာသီ နေထိုင်ဖို့ ပိုခက်ခဲလာနိုင်ရေလို့လည်း စစ်ဘေးရှောင်တိ ပြောကြချက်အရ သိဟိန်းရပါရေ။ ဆက်လက်ပြီးကေ ဒေသတွင်း သတင်းတိကို တင်ဆက်ပီးလွှာဖို့ ဖြစ်ပါရေ။ အိန္ဒိယမှာ တောဝံတစ်ကောင် တိုက်ခိုက်လို့ လှေသမား နှစ်ယောက် သေဆုံး၊ တစ်ယောက် ဒဏ်ရာရ ဆိုရေ သတင်းကို တင်ဆက်ပီးလွှာဖို့ ဖြစ်ပါရေ။ အိန္ဒိယနိုင်ငံ ဂျာခန်ပြည်နယ် ဂမ်လာမြို့နယ်မှာ ဧပြီ 21 ရက်နေ့က တောဝံတစ်ကောင် တိုက်ခိုက်လို့ လှေသမား နှစ်ယောက် သေဆုံးလကာပြီးကေ တစ်ယောက်က ပြင်းပြင်းထန်ထန် ဒဏ်ရာရလရေလို့ သိရပါရေ။ ဖြစ်စဉ်မှာ ဧပြီလ 21 ရက်နေ့ မိုးသား 6 နာရီလောက်က လှေတန်ဖို့လရေ လှေသမား သုံးယောက်ကို တောဝံရိုင်းတစ်ကောင်က ဗြုန်းခနဲ ဝင်တိုက်ခိုက်စွာလို့ ဆိုပါရေ။ သေဆုံးလလူ လမ်းလိုက်စွာ ဆေးရုံသို့ လရေလမ်းမှာ သေဆုံးလကာစွာ ဖြစ်ပြီးကေ နောက်တစ်ယောက် စက်ဘီးဟက်ချကာတော့ ဆေးကုသခံယူနေစွာမှာ သေဆုံးလကာပါရေ။ လဟိန်းမှာ ဒဏ်ရာ ပြင်းပြင်းထန်ထန် ရထားရေ မိန်းကလေးချောက်ကို ရန်ရှီမြို့ ဆေးရုံမှာ ဆေးကုသမှု လုပ်နေရေလို့ သိရပါရေ။ ဒုတိယတစ်ပုဒ်အနေနဲ့ လိုင်ဇာအပါအဝင် KIA ထိန်းချုပ်နယ်မြေတိမှာ တက္ကသိုလ်ဝင်တန်း စာမေးပွဲ စဖြေဆိုရေ သတင်းကို တင်ဆက်ပီးလွှာဖို့ ဖြစ်ပါရေ။ ကချင်ပြည် လိုင်ဇာအပါအဝင် KIO ထိန်းချုပ်နယ်မြေတိမှာ တက္ကသိုလ်ဝင်တန်း စာမေးပွဲကို ဧပြီ 21 ရက်နေ့မှာ စလို့ ဖြေဆိုနေကေတေလို့ သိရပါရေ။ KIA ထိန်းချုပ်နယ်မြေတိ ဖြစ်တဲ့ အင်ဂျင်ယန်မြို့နယ် အောင်ကလာကျေးရွာ၊ ဝိုင်းမော်မြို့နယ် ဆဒုံးမြို့၊ မိုးမောက်မြို့နယ် မန်ကျင်မြို့၊ ရှမ်းမြောက် KIA တပ်မဟာ 4 နယ်မြေနန့် KIO ဌာနချုပ် လိုင်ဇာမြို့တို့မှာ အခုပိုင် စာမေးပွဲ ဖြေဆိုနေကေစွာလို့ သိရပါရေ။ ဒေနေ့အတွင်း စာစစ်ဌာန ခုနစ်ခုမှာ စာမေးပွဲ ဖြေဆိုနေရေ ကျောင်းသားကျောင်းသူ စုစုပေါင်း 2192 ယောက် ဟိန်းရေလို့ KIA ဗဟိုပညာရေးဌာန အတွင်းရေးမှူးက ဆိုပါရေ။ KIA ထိန်းချုပ်နယ်မြေတိမှာ သင်ရေ ဘာသာရပ်တိစွာ ဗမာအစိုးရ ထိန်းချုပ်တဲ့ နယ်မြေမှာ သင်ရေ ဘာသာရပ်တိအပြင် ကချင်ဘာသာကိုပါ ထည့်သွင်းသင်ကြားနေစွာ ဖြစ်ပါရေ။ ဆက်လက်ပြီးကေ နိုင်ငံခြားငွေ လဲလှယ်မှု ကန့်သတ်ချက် ကောလင်းခရာ စာရင်း စစ်ကောင်စီ ထုတ်ပြန်ဆိုရေ သတင်းကို တင်ဆက်ပီးလွှာဖို့ ဖြစ်ပါရေ။ မြန်မာပြည်မှာ နိုင်ငံခြားငွေ လက်ခံလူတိအနေနဲ့ တစ်ရက်အတွင်း ဘဏ်တိမှာ မြန်မာကျပ်ငွေနန့် လဲလှယ်ရဖို့ ဆိုရေ ကန့်သတ်ချက်ကနေ ကောလင်းခရာရေ ကုမ္ပဏီတိနန့် အဖွဲ့အစည်းတိ စာရင်းကို ဧပြီ 21 ရက်နေ့မှာ စစ်ကောင်စီက ထုတ်ပြန်လိုက်ပါရေ။ ယွန်းပိုင် ကောလင်းတဲ့ စာရင်းတိထဲမှာ နိုင်ငံခြား ရင်းနှီးမြှုပ်နှံမှု ကုမ္ပဏီတိ၊ သီလဝါ အထူးစီးပွားရေးဇုန်က စီးပွားရေးလုပ်ငန်းတိ၊ သံရုံးတိ၊ ကုလသမဂ္ဂ အဖွဲ့အစည်းတိ၊ INGO တိနန့် အပြည်ပြည်ဆိုင်ရာ လေကြောင်းလိုင်းတိ ပါဝင်ရေလို့ ဆိုပါရေ။ မြန်မာပြည်မှာ နိုင်ငံခြားငွေကို မြန်မာကျပ်ငွေနန့် လဲလှယ်ကေဖို့ ဧပြီ 3 ရက်နေ့က အမိန့်ကြေညာစာ ထုတ်ခဲ့ရေနောက် နိုင်ငံခြား ကုမ္ပဏီတိနန့် အဖွဲ့အစည်းတချို့ကို စစ်ကောင်စီက ဒေခုပိုင် ကောလင်းခွင့် ပီးလိုက်စွာ ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ အရှေ့တီမော သမ္မတ ရွေးကောက်ပွဲမှာ လွတ်လပ်ရေးခေါင်းဆောင်ဟောင်း ရာမိုစ် ဟိုတာ အလားအလာကောင်းဆိုရေ သတင်းကို တင်ဆက်ပီးချင်ပါရေ။ အရှေ့တီမောနိုင်ငံမှာ ဧပြီ 19 ရက်နေ့က ကျင်းပခဲ့ရေ သမ္မတရွေးကောက်ပွဲ ရလဒ်အရ အရှေ့တီမော လွတ်လပ်ရေးခေါင်းဆောင်ဟောင်း ရာမိုစ် ဟိုတာစွာ ဒုတိယအကြိမ်မြောက် သမ္မတ ဖြစ်လာဖို့ အလားအလာ ဟိန်းရေလို့ သိရပါရေ။ မဲရလဒ်တိအရ အသက် 72 နှစ်အရွယ်ဟိန်း ရာမိုစ် ဟိုတာစွာ မဲအရေအတွက် 60 ရာခိုင်နှုန်းကျော် ရဟိန်းထားပြီးကေ ပြိုင်ဘက်လဟိန်း သမ္မတ ဖရန်စစ္စကို ဂူတာရဲက မဲအရေအတွက် 37 ရာခိုင်နှုန်း ဟိန်းနေပါရေ။ ပြီးခဲ့ရေလက သမ္မတရွေးကောက်ပွဲ ပထမအကြိမ် ကျင်းပခဲ့ရေခါက ရာမိုစ် ဟိုတာစွာ မဲအရေအတွက် 46 ရာခိုင်နှုန်း ရခဲ့ပြီးကေ ဖရန်စစ္စကို ဂူတာရဲက 22 ရာခိုင်နှုန်းကျော် ရခဲ့ပနာ် တစ်ယောက်လည်း မဲအရေအတွက် 50 ရာခိုင်နှုန်းကျော် အနိုင်မရရေအတွက် ဒုတိယအကြိမ် ရွေးကောက်ပွဲ ထပ်လုပ်ခဲ့စွာ ဖြစ်ပါရေ။ ရာမိုစ် ဟိုတာစွာ 2007 ခုနှစ်ကနေ 2012 ခုနှစ်အထိ ပထမတစ်ကြိမ် သမ္မတ ဖြစ်ခဲ့ပါသေးရေ။ အရှေ့တီမောစွာ အင်ဒိုနီးရှား သိမ်းပိုက်မှုအောက်မှာ 2002 ခုနှစ်ကမှ လွတ်လပ်ရေး ရခဲ့စွာ ဖြစ်ပါရေ။ နောက်ဆုံး ရဟိန်းထားရေ ပြည်တွင်းသတင်းနန့် ဒေသတွင်းသတင်းတိကို တင်ဆက်ပီးခဲ့စွာ ဖြစ်ပါရေ။ အကျွန်က မြတ်အင်းဇင်ပါ။ ဆက်လက်ပြီးကေ နိုင်ငံတကာနန့် အားကစားသတင်ꩻတိကို မစံတင်နုက တင်ဆက်ပီးထားပါရေ။ သာလီစွပါ။ ယူကရိန်းကို ပံ့ပိုးကူညီမှုတိ အကြီးအကျယ် ထပ်လုပ်တော့ဖို့လို့ သမ္မတ ဂျိုးဘိုင်ဒန် ကြေညာဖို့ဟိန်း ဆိုရေ သတင်ꩻကို တင်ဆက်ပီးချင်ပါရေ။ ယူကရိန်းကို ပံ့ပိုးကူညီမှုတိ အကြီးအကျယ် ထပ်လုပ်တော့ဖို့ သမ္မတ ဂျိုးဘိုင်ဒန် ကြေညာဖို့ဟိန်းရေလို့ အမေရိကန် ထိပ်တန်းအရာရှိတယောက်က ဧပြီ 19 ရက်နေ့မှာ ပြောဆိုလိုက်ပါရေ။ ပြီးခဲ့ရေ သီတင်းတပတ်က ကြေညာခဲ့ရေ ကန်ဒေါ်လာ သန်း 800 တန် စစ်ရေး အကူအညီတိနည်းတူ အမေရိကန်သမ္မတ ဂျိုးဘိုင်ဒန်က ယူကရိန်းအတွက် နောက်ထပ် ကြီးမားရေ စစ်ရေး အကူအညီတရပ်ကို လာဖို့ ရက်ပိုင်းအတွင်း ကြေညာဖို့ ဖြစ်ပါရေ။ စစ်ရေး အရှိန် မြင့်တက်လာပြီးတဲ့နောက်မှာ ယူကရိန်းကို စစ်ရေး အကူအညီ စုစုပေါင်း ပမာဏ အမေရိကန်ဒေါ်လာ 3 ဘီလီယံကျော်ထိ ပံ့ပိုးကူညီဖို့ အမေရိကန်က ကတိပြုထားခစွာပါ။ ဒေပတ်ထဲမှာ စစ်ရေး အကူအညီစွ မျှော်လင့်ထားရေ အတိုင်း ပမာဏ ကြီးမားဖို့ ဆိုကေ ဖေဖော်ဝါရီလ ရုရှား တိုက်ခိုက်ချိန်က စလို့ ယူကရိန်းကို အမေရိကန်က စစ်ရေး အကူအညီ ပမာဏ စုစုပေါင်းစွာ ဒေါ်လာ 3 ဘီလီယံ ဟိန်းလာဖို့လို့ သိရပါရေ။ အမေရိကန်နည်းတူ ယူကရိန်းကို စစ်လက်နက်ခဲယမ်းတိ ထပ်တိုး ပီးလာဖို့လို့ ဗြိတိန်၊ ကနေဒါ ခေါင်းဆောင်ရို့ကလည်း ဧပြီ 19 ရက်နေ့မှာ ထုတ်ပြန် ကြေညာထားခကေ့သင့်ပါရေ။ တဆက်တည်းမှာပါ။ ကမ္ဘာ့အကောင်းဆုံး တိုက်ဖု တပ်ဆင်နိုင်ရေ နျူကလီးယား ဒုံးကျည်ကို ရုရှား စမ်းသပ် ဆိုရေ သတင်ꩻကို တင်ဆက်ပီးချင်ပါရေ။ ရုရှားက အံ့အား ပြသနေရေ အနေနဲ့ ကမ္ဘာ့အကောင်းဆုံးလို့ ကွိကိုထားရေ နျူကလီးယား တိုက်ဖု တပ်ဆင်နိုင်ရေ တိုက်ချင်းပစ် ဒုံးကျည် သစ်တမျိုးကို စမ်းသပ် ပစ်လွှတ်မှု ပြုလုပ်ခဲ့ရေလို့ ရုရှားသမ္မတ ဗလာဒီမီယာ ပူတင်က ဧပြီလ 21 ရက်နေ့မှာ ပြောကြားလိုက်ပါရေ။ ယင်း ဒုံးကျည်စွ အမြင့်မားဆုံး နည်းပညာပိုင်းနန့် တည်ဆောက်ထားစွာ ဖြစ်ပီကေ ခေတ်မီ ဒုံးကျည် ကာကွယ်ရေး စနစ် အားလုံးကို ကျော်လွှားနိုင်ရေ ဒေပိုက် ဒုံးကျည်မျိုး ကမ္ဘာပေါ်မှာ မဟိန်းသင့်လို့ ဗလာဒီမီယာ ပူတင်က ဆိုပါရေ။ ရုရှားနိုင်ငံ အနောက်မြောက်ပိုင်း ဘြိုင်သ် ဒေသက ဆာမတ် ဒုံးကျည်ကို ပထမအကြိမ် စမ်းသပ် ပစ်လွှတ်ရာမှာ ကီလိုမီတာ 1000၊ မိုင် 3700 ဟိန်း ကတ်ရှကာ ကျွန်းစည်က ပစ်မှတ်တိကို ထိခဲ့ရေလို့ သိရပါရေ။ တချိန်တည်းမှာပါ ကုလသမဂ္ဂ အတွင်းရေးမှူးချုပ် အန်တိုနီယို ဂူတာရက်စ်က မတွေဝန်းစရာ နျူကလီးယား ထိပ်တိုက်တွေ့ဆုံဖို့ အခြေအနေသို့ ရောက်လာနေပြီလို့ ပြောဆိုခဲ့ပါရေ။ ဆက်လက်ပီကေ ယူကရိန်းနိုင်ငံ မာရီယိုပိုလ်မြို့က သံမဏိစက်ရုံကို ပိတ်ဆို့ထားဖို့ ရုရှားသမ္မတ ညွှန်ကြား ဆိုရေ သတင်ꩻကို တင်ဆက်ပီးချင်ပါရေ။ ရုရှားသမ္မတ ဗလာဒီမီယာ ပူတင်က ယူကရိန်းတပ်ဖွဲ့ အခြေစိုက်ထားရေ မာရီယိုပိုလ်မြို့ဟိန်း သံမဏိစက်ရုံကို ဝင်ရောက်တိုက်ခိုက်ဖို့ အစား ပိတ်ဆို့ထားဖို့လို့ ဧပြီလ 21 ရက်နေ့မှာ ညွှန်ကြားလိုက်တေလို့ သိရပါရေ။ ယူကရိန်း စစ်သားတိ ပုန်းခိုနေရေ ယင်း နေရာကို မတိုက်ခိုက်ဘဲ တန်တန်ကန်ကန် ပိတ်ဆို့ထားဖို့အတွက် ရုရှားကာကွယ်ရေးဝန်ကြီး ဆာဂျီ ရှိုင်ဂူကို သမ္မတ ပူတင်က တိုက်ရိုက် ထောက်လှမ်းနေရေ အစည်းအဝေးမှာ ညွှန်ကြားချက် ပီးလိုက်စွာပါ။ မာရီယိုပိုလ်မြို့မှာ အက်ဇွတ်စတာ သံမဏိစက်ရုံက လွဲကေ ကျန်ရေ နေရာတိ အားလုံးကို ရုရှားစစ်တပ်က ထိန်းချုပ်ထားနိုင်ပြီလို့ ရုရှားကာကွယ်ရေးဝန်ကြီး ဆာဂျီ ရှိုင်ဂူက သမ္မတ ဗလာဒီမီယာ ပူတင်ကို ပြောကြားပြီးတဲ့နောက်မှာ ဒေခုပိုင် ညွှန်ကြားချက်တိ ပေါ်ထွက်လာစွာ ဖြစ်ပါရေ။ ဆက်လက်ပီကေ ရုရှားယူကရိန်း စစ်ပွဲ တန်စေဖို့ နေတိုး ကြိုးစားနေရေလို့ ရုရှားနန့် ပေါ်တူဂီ ပြောဆိုရေ သတင်ꩻကို တင်ဆက်ပီးချင်ပါရေ။ မြောက်အတ္တလန္တိတ် စာချုပ်အဖွဲ့ နေတိုး အဖွဲ့ဝင်နိုင်ငံတိကေ ရုရှားနန့် ယူကရိန်း စစ်ပွဲ တန်စေအောင် ကြိုးစား လုပ်ဆောင်နေရေလို့ ရုရှားနန့် ပေါ်တူဂီ နိုင်ငံခြားရေးဝန်ကြီးဌာနရို့က ဧပြီလ 21 ရက်နေ့မှာ ထုတ်ပြန် ပြောဆိုလိုက်ပါရေ။ နေတိုးက ယူကရိန်းကို စစ်ဘက်ဆိုင်ရာ လက်နက်ခဲယမ်း ထောက်ပံ့မှုတိ တိုးပီးနေစွာရေ ဒွန်ဘတ်စ် ကို ဆက်လက် ရောင်းစားဖို့ ယူကရိန်းကို တွန်းအားပီးနေစွာ ဖြစ်တေလို့ ရုရှားနိုင်ငံခြားရေးဝန်ကြီးဌာန ပြောခွင့်ရ မာရီယာ ဇာခါရိုဗာက ပြောပါရေ။ ရုရှားနိုင်ငံအေ အထူးစစ်ဆင်ရေး စတင်ချိန်က စလို့ ယူကရိန်းသို့ နိုင်ငံပေါင်း 63 နိုင်ငံပါက ပြည်ပကစွာ စစ်သား 7000 ကို စေလွှတ်ခဲ့ပီကေ ယင်းကိစ္စမှာ အမေရိကန်စွာ အဓိကနိုင်ငံ ဖြစ်တေလို့ ဇာခါရိုဗာက ဆိုပါရေ။ ယင်းပိုင်ပျဲ တူရကီနိုင်ငံခြားရေးဝန်ကြီး ကာဗူဆိုဂလူကလည်း နေတိုး အဖွဲ့ဝင်နိုင်ငံတိအကြားမှာ အေ စစ်ပွဲကို ဆက်ဖြစ်စေချင်နေကေပီကေ စစ်ပွဲ ဆက်ဖြစ်ပနာ ရုရှားအင်အား နည်းလာစေချင်ရေ ဆန္ဒ ဟိန်းနေရေလို့ ပြောပါရေ။ ရုရှားနန့် ယူကရိန်း နှစ်ဖက်စလုံး အသိအမှတ်ပြုရေ စစ်ပွဲ ဆက်ဖြစ်နေအချိန်မှာ အပြုသဘော ဆောင်ရေ လုပ်ရပ်တခုအဖြစ် ရုရှားနန့် ယူကရိန်း ကိုယ်စားလှယ်တိ အစ္စတန်ဘူလ်မြို့မှာ မတ်လ 29 ရက်နေ့က ငြိမ်းချမ်းရေး ဆွေးနွေးပွဲ လုပ်ခဲ့ပါသေးကေ တူရကီသမ္မတ အာဒိုဂန်စွာ ရုရှားသမ္မတ ဗလာဒီမီယာ ပူတင်နန့် ယူကရိန်းသမ္မတ ဗိုလိုဒီမာ ဇီလန်စကီရို့နန့် လာဖို့ ရက်ပိုင်းအတွင်းမှာ ဆွေးနွေးလိုဖို့ စီစဉ်ထားရေလို့ သိရှိရပါရေ။ ဆက်လက်ပီကေ အမေရိကန်မှာ ကိုဗစ် အတည်ပြုလူနာ သန်း 80 ကျော် ဟိန်းလာ ဆိုရေ သတင်ꩻကို တင်ဆက်ပီးချင်ပါရေ။ အမေရိကန်မှာ ဗုဒ္ဓဟူးနေ့ စာရင်းတိအရ ကိုဗစ်-19 ကူးစက်ခံရသူ အတည်ပြုလူနာ 80.8 သန်းကျော်နန့် သေဆုံးသူ 990,000 ကျော်လာပြီလို့ ကမ္ဘာ့ကပ်ရောဂါ ကိုဗစ်-19 ကူးစက်မှု စောင့်ကြည့်မှတ်တမ်းယူနေရေ အမေရိကန် အခြေစိုက် ဂျွန်ဟော့ပ်ကင် ဆေးတက္ကသိုလ်၏ စာတမ်းတေအရ သိရပါရေ။ ယင်း ကိုဗစ်ကူးစက်ခံရရေ လူတိထဲမှာ 19 ရာခိုင်နှုန်းခန့် အရှေ့တိ ဖြစ်ပြီးကေ အရှေ့ 12.9 သန်းကျော်မှာ ကိုဗစ်ပိုး တွေ့ရရေလို့ အမေရိကန် အရှေ့သူငယ် ဆေးပညာရေးဆိုင်ရာ အကယ်ဒမီနှင့် အရှေ့ဆေးရုံအသင်း၏ စစ်တမ်းဖော်ပြချက်အရ သိရပါရေ။ ကိုဗစ်မျိုးကွဲရေ အသက်အရွယ်အလိုက် သိရေမှု အချက်အလက် ကောက်ယူဖို့ အရေးတကြီး လိုအပ်နေလို့ အစီရင်ခံစာမှာ ပါဟိန်းပါရေ။ ယင်းအပြင် အမေရိကန်ပြည်ထောင်စုမှာ ကိုဗစ်ကာကွယ်ဆေး အလုံးပေါင်း 568.26 သန်းကို ထိုးပြီးလိုက်ပြီ ဖြစ်တယ်လို့ ဂျွန်ဟော့ပ်ကင် စာတမ်းတိမှာ ဖော်ပြထားပါရေ။ ဆက်လက်ပြီးကေ အားကစားသတင်းတိကို တင်ဆက်ပီးချင်ပါရေ။ ချန်ပီယံလိဂ် ဝင်ခွင့်ရဖို့က အလှည့်အပြောင်းတစ်ခု ယူဆောင်ပီးနိုင်ရေလို့ အာဆင်နယ်နည်းပြ ပြောဆိုရေ သတင်းကို တင်ဆက်ပီးချင်ပါရေ။ အာဆင်နယ်နည်းပြ အာတီတာက ချန်ပီယံလိဂ် ဝင်ခွင့်ရဖို့က အသင်းကို အလှည့်အပြောင်းတစ်ခု ယူဆောင်ပီးနိုင်ခပြီးကေ အောင်မြင်မှု လမ်းကြောင်းထဲကို ရောက်ဖို့လို့ ချယ်ဆီနှင့် မကြာခီ သတင်းစာရှင်းလင်းပွဲမှာ ပြောဆိုလိုက်ပါရေ။ ချန်ပီယံလိဂ် ဝင်ခွင့်က ကျွန်တော်တို့ ဖြစ်ချင်ရေ နေရာတစ်ခုပါ။ ဒေချင်က ပွဲအလှည့်အပြောင်းတစ်ခု ဖြစ်လာပါလိမ့်မယ်။ ချန်ပီယံလိဂ် ပြိုင်ပွဲက ဥရောပ၏ အကောင်းဆုံးအသင်းတစ်သင်း ဖြစ်နိုင်ပြီးကေ ဒေချင်က ကျွန်တော်တို့ လုံးဝ ရောက်ချင်ရေ အဆင့်အတန်းတစ်ခုပါလို့ နည်းပြ အာတီတာက ဆိုပါရေ။ အာဆင်နယ်အသင်းဆို ပရီးမီးယားလိဂ် ပွဲစဉ်အဖြစ် ချယ်ဆီအသင်းနှင့် ညက ကစားခစွာမှာ 4 ဂိုး 2 ဂိုးနှင့် အနိုင်ရခပါရေ။ လိဂ်၏ အမှတ်ပေးဇယားမှာ အာဆင်နယ်အသင်းဆို ရမှတ် 57 မှတ်နှင့် အဆင့် 5 နေရာမှာ ရပ်တည်နေပြီးကေ ချန်ပီယံလိဂ် ဝင်ခွင့်ရဖို့ အဆင့် 4 နေရာက စပါးအသင်းနှင့် ပွဲတူ ရမှတ်တူကေလေ့ ဂိုးကွာခြားချက်ကြောင့် အဆင့် 5 နေရာမှာ ရပ်တည်နေပါရေ။ တဆက်တည်းမှာပင် ဘင်ဇီမာကို ယုံကြည်ရေလို့ ရီယယ်နည်းပြ ပြောဆိုရေ သတင်းကို တင်ဆက်ပီးချင်ပါရေ။ လာလီဂါပွဲစဉ်မှာ တိုက်စစ်မှူး ဘင်ဇီမာဆို ပယ်နယ်တီတိ လွဲချော်ခကေလေ့ ကစားသမားကို ယုံကြည်မှု ဟိန်းနေသင့်ရေလို့ ရီယယ်နည်းပြ အန်ဆယ်လော့တီက ပြောပါရေ။ ပွဲစဉ် 33 အဖြစ် အိုဆာဆူနာအသင်းနှင့် အဝေးကွင်းမှာ ရီယယ်အသင်း ကစားခစွာမှာ ဘင်ဇီမာက ပယ်နယ်တီနှစ်လုံးကို ဂိုးဝင်အောင် မသွင်းနိုင်ခကေလေ့ ပွဲအပြီးမှာ 3 ဂိုး 1 ဂိုးနှင့် အနိုင်ရခရေလို့ သိရပါရေ။ နည်းပြ အန်ဆယ်လော့တီက ဘင်ဇီမာဆို ပယ်နယ်တီတိ ကန်သွင်းစွာမှာ ရလဒ်ကောင်းတိ ဟိန်းခရေပိုင် တခါတလေ လွဲချော်နိုင်ကေလေ့ အကောင်းဆုံးအနေအထားမှာ ဆက်ဟိန်းနေသင့်ရေလို့ ဆိုပါရေ။ အသက် 34 နှစ်အရွယ် ဘင်ဇီမာဆို ဒေရာသီမှာ ရီယယ်အတွက် ပြိုင်ပွဲစဉ် ပွဲ 40 ကစားထားပြီးကေ 39 ဂိုးအထိ သွင်းယူထားရေလို့ သိဟိန်းရပါရေ။ နောက်ဆုံးတစ်ပုဒ်အနေနှင့် ဖူးဟမ်အသင်း ပရီးမီးယားလိဂ် တန်းတက်ခွင့်ရဆိုရေ သတင်းကို တင်ဆက်ပီးချင်ပါရေ။ ဖူးဟမ်အသင်းဆို ပရီးမီးယားရှစ် ပြိုင်ပွဲပြီးဆုံးဖို့ လေးပွဲအလိုကပင် ပရီးမီးယားလိဂ်ကို တန်းတက်ကစားခွင့် ပြန်ရနေပြီလို့ သိရပါရေ။ ဧပြီလ 19 ရက်နေ့က ကစားခရေ ပရက်စတန်နှင့် ပွဲစဉ်မှာ ဖူးဟမ်အသင်းက 3 ဂိုး ဂိုးမရှိနှင့် အနိုင်ရခရေအတွက် လက်ကျန်လေးပွဲအလိုမှာ တန်းတက်ဖို့ သေချာခစွာလို့ ဆိုပါရေ။ ဖူးဟမ်အသင်းဆို ပွဲစဉ် 42 ပွဲ ကစားထားပြီးကေ 26 ပွဲနိုင်၊ 8 ပွဲသရေ၊ 8 ပွဲရှုံးထားပနာ် စုစုပေါင်းရမှတ် 86 မှတ် ရဟိန်းထားရေလို့ ပြောပါရေ။ ဒုတိယနေရာက ဘုန်းမတ်အသင်းကို 9 မှတ် ဖယ်ထားခရေပိုင် တတိယနေရာက ဟက်တာဖီးလ်ကိုလည်း 13 မှတ်အထိ ဖယ်ထားနိုင်ရေအတွက် တန်းတက်ခွင့်ရဖို့ သေချာခစွာလို့ သိရပါရေ။ ဖူးဟမ်အသင်းဆို ချန်ပီယံဖြစ်ဖို့ အခြေအနေ ကောင်းနေပြီးကေ လက်ကျန်လေးပွဲမှာ အနည်းဆုံး နှစ်ပွဲနိုင်ရုံနှင့် ချန်ပီယံဖြစ်ဖို့ သေချာနေရေလို့ သိဟိန်းရပါရေ။ နောက်ဆုံးရဟိန်းထားရေ နိုင်ငံတကာသတင်းနှင့် အားကစားသတင်းတိကို တင်ဆက်ပီးခစွာ ဖြစ်ပါရေ။ အကျွန်ုပ် စံသိန်းနုပါ။ ကျွန်တော်တို့ အာရကန် ပြည်စံမီဒီယာကို နေ့စဉ်နေ့တိုင်း မိုးထား 8 နာရီနဲ့ ညစာပိုင်း 8 နာရီတို့မှာ အာရကန် ပြည်စံမီဒီယာ Facebook Page၊ YouTube၊ Telegram Channel၊ Website နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတွေအတွက် အာရကန် ပြည်စံမီဒီယာ Application ကို Google Play Store မှာ download လုပ်ပနာ် နားထောင်လို့ပါရဗျာ ဖြစ်ကြောင်း အသိပေးအပ်ပါရေ။ အာရခတပ်ပြည်မှာ မှီတင်းနေထိုင်ကြတဲ့ အာရခပြည်သူပြည်သားအပေါင်း ကျန်းမာရွှင်လန်း စိတ်ခွန်အား အေးချမ်းပြီးကေ လွတ်လပ်ငြိမ်းချမ်းသာယာ ပျော်ရွှင်ဖို့ကောင်းတဲ့ အနာဂတ် အာရခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရကန် ပြည်စံမီဒီယာ ညီကိုမောင်နှမတို့က ဆုတောင်းမေတ္တာပို့သလိုက်ပါရေ။ နားထောင်အားပေးခဲ့ကြတဲ့အတွက် ကျေးဇူးအများကြီးတင်ပါရေ။ ကျွန်တော်က ဓညဦးပါ။